ଦୁଆରେ ବସେଇଲେ ତାଙ୍କ ଦୁଆରେ ବସେଇଲେ ତାକୁ ଝିଅ हाँ बुझे चलो आगे तो पिलानु की सिकेनु की वो आगे शिक्षण दाउडे तो कहले या कोन देखे बेट के ओ आगे पिला मान नाच करबे बो हां पिलानु नाच देखो करबे पिलानु को नचा दे के बाबू सेठी देखि दियो ए नचा दे देखि दियो ओइ मजिया को मजिया को ना तो ना दे बा नाच करबे तो पूछ दे
লোক আগে ওকে ফুটবল টিম করিব যে ଟିକେ ଧୀରେ ରାଖିଦେବେ ହବ
ଅଛି ଏଡେ ବଡ ସାଇ କିଛି ମିଳିଲା ଓରେ ବୁଢା ତମ ବୁଢୀ କଣ ହେଇଛି ହାଲିଆ ହେଇଯାଉଛି ବା ଆଲିଆ ଏଠି ଅସୁବିଧା ଲୋକ ହେଇଛି ଅସୁବିଧା ଲୋକ ସେ ନାଚ କରି ପାରୁନି ଅସୁବିଧା ଲୋକ ପୁରା ବାପୁ କେତେ ଦେଲେନି ସେ ମତେ ତା ଜୋଚୁରା ସେ ତାଙ୍କ ଜୋଚୁରା ଆଣିବ ଆଉ ସମସ୍ତେ ଚୁରାଣି ଆମ୍ବୁଲ ହକା ଦିଅ ରେ ତାକୁ ଦେବେ ସମସ୍ତେ ଦେବେ ସେ କୋଠରୀ ବସେ ସବୁ ନେଇକି ଯାଉଛନ୍ତି